କେନ୍ତା ହଉଛେ ଯେ ଗାଁର ଛୁଆକେ। ଆଗୋ ମାମୁ। ଓ ଭାତି। ତୋର ଘର କେନ୍ତା ହେଇଛେ ଇଟା? ତୋର ଘର କେନ୍ତା ହେଇଛେ? ଏ ମା, ଚାରିଆଡୁ ଡିଗରା ହେଇଛେ ପୁତା। ଆଏଁ? ଚାରିଆଡୁ ଡିଗରା ହେଇଛେ। ଆଜିକା ସେ ଆନନ୍ଦ ମିସ୍ତ୍ରୀ କାହିଁ ଗଲା? ଚାରିଆଡୁ ଡିଗରା ହେଇଛେ, ମଝିରେ ଖାଲ ହେଇଛେ ଗୋ। ହେଥିର୍ ଲାଗି ତ କହୁଛେଁ, ତମର ସେ ଆଜି ଆନନ୍ଦ ମିସ୍ତ୍ରୀ କାହିଁ ଗଲା ବୋଲଛେଁ। କହୁଛି କେନ୍ତାଟା ସବୁ ଫାର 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 ଫାର। ବୁଆ ଗୋ, ସେ ଭୁଲା ମିସ୍ତ୍ରୀ ନାଇଁ ପାରଲା କାଁ ସେ? ହାଁ? ଭୁଲା ମିସ୍ତ୍ରୀ ନାଇଁ ପାରଲା। ଏ ବିଟାଟା ଉପରକେ ନି ହେଲା କି, ହେଥିର୍ ଲାଗି ନି ଆସଲା। ହେଥିର୍ ଲାଗି ଆନନ୍ଦ ମିସ୍ତ୍ରୀକେ ଦେଇଛନ୍। ହୋଏ! ଯେ ନା ଗୋ ମାମୁ। ଓ! ମା ଶୁନଲେ କାଁ? କାଁ ବୋଇଲ? ମା ଶୁନଲେ କାଁ? ତାର ମୁତ୍ରୁ ମୁତ୍ରୁ ବି ନାଇଁ। ନାଇଁ ଶୁନବାର୍? କେନ୍ତା ନାଇଁ ଶୁନବାର୍? ଅଶୁନି କଲେ। ବା। ଅଶୁନି କରେ। ତମେ ସାମାନ ପତରର ଅଭାବ କରିଥିବ। ମାମୁ ଗୋ। ଭାଞ୍ଜି। ଗୁଲଗୁଲଟା, ଲମଲମଟା ସବୁ ଆନିଛେଁ। କାଁ ବୋଇଲୁ? ଗୁଲଗୁଲଟା, ଲମଲମଟା ସବୁ ଆନିଛେଁ ଗୋ। ଗୁଲଗୁଲଟା ଆନିଛୁ? ହଁ। ଆର୍ ଲମଲମଟା ଆନିଛୁ? ହଏ। ବୋଲେ କାଣା ରେ ମା ସେଟା? ଗୁଲଗୁଲଟା ବୋଲେ ଇଟା ନଡ଼ିଆ। ହେନ୍ତା କାଁ? ଆର୍ ଲମଲମଟା ବୋଲେ ତମର ସେ ଧୁପଖାଡ଼ି ଗୋ, ହଲେଇ ଦବ, ହଲେଇ ଦବ, ହଲେଇ ଦବ, କୁଚି ଦବ। କେନେ କୁଚବୁ ରେ ମା? ଆଏଁ? କେନେ କୁଚବୁ? ହେନେ। କେନେ? ହେନା ଗୋ ଗାଁର ଛୁଆ। ବେଡ଼ି, ତୁଇ ହଲେଇ ନି ଜାନବା। ଆଏଁ? ତୁଇ ହଲେଇ ନି ଜାନବା। ବୋଲେ ଶିଖେଇ ଦିଅ। ତୁଇ ବସରା ହ। ହଁ, ଶିଖେଇ ଦିଅ। ଇଟା ଧୁପଖାଡ଼ି କି ନି? ହଁ। କେନ୍ତା କରବୁ ଜାନଛୁ? ହଁ, କେନ୍ତା? ହେ ଜରିକେ ଖିସଲେଇ ଦେବୁ। ଆର୍ ବହରେଇ ଦେବୁ, ମୁଡ଼ା ମୁଡ଼ା ହେଇ ବାହାରିବା। ହଁ, ବାହାରଲା। ଛଟା ସାତଟା ଯାହା ଥିବା ବାହାରିବା। ହେ। ଆର୍ କେନ୍ତା କରବୁ ଜାନଛୁ? କେନ୍ତା କରମି? ଉଲଟେଇ ଦେବୁ। ମାଚିସ୍‌କେ ମାରବୁ ଆର୍ ମୁଡ଼ି ଆଡୁ ଲଗାବୁ। ହେ ମୁଡ଼ିରେ ନି ଲାଗଲା ନି ହୁଏ ରେ ମା। ହଏ, ହଏ। ଆର୍ କେନ୍ତା କରବୁ ଜାନଛୁ? କେନ୍ତା କରମି? ଧରବୁ ଆର୍ ଏନ୍ତା ହଲାବୁ ଯେ, ହଲାବୁ ଯେ, ହଲାବୁ ଯେ, ହଲାବୁ। ଆଗୋ, ହେଟା ତମର କାଏଁ ହଉଛେ? ହେଟା ତମର ଗୁଟେ ଏନ୍ତା ଡିଜାଇନ ହଉଛେ। ହେଟା ହଲଉଛେ ରେ ବେଡ଼ି। ହେନ୍ତା କା? ହେଟା ହଲାବୁ, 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 ହଲାବୁ ଆରୁ। ହଁ। ନେବୁ ଆର୍ ହେ ମଝିରେ କୁଚି ଦେବୁ। ଆଗୋ ମାମୁ, ଇଆଡ଼େ ଖାଲି ଚିଲଉଛନ୍ ନା। ଶୁଣ, ଶୁଣ ମାନେ ହେନ୍ତା ଟା କେନି। ହେନ୍ତା କା? ମାଲ ଦେଖିଲେ ସମ୍ଭାଲି ନି ପାରନ୍ ପିଲାମାନେ। ଯେ ନା ଗୋ ମାମୁ। ଓ। ବୋଲେ କେନ୍ତା କରମି? କେନ୍ତା କରବ? ହଏ। ଟିକେ ଭକ୍ତିରେ ଡାକ। ଭକ୍ତିରେ ଡାକ ଦେମି। ହଁ, ହଁ। ବୋଲେ ଟିକେ କଲ୍ କେ ଡାକ ଦେମି। କଲ୍ କେ ଡାକି ଦିଅ। ସତେ କାଁ? ନା, ନା, ପୁଲୁଷ ଆଇଛନ୍, ଭଲ ଖରାପ ଭାବବେ। ପୁଲୁଷ ଆଇଛନ୍? ହଁ। ଏ ଗୋ ମା, ମାମୁ ଗୋ, ଡର ଲାଗୁସି ମତେ ପୁଲୁଷକେ। ନାଇଁ ଡରବୁ ରେ, ଆଁଖ ଲୁମି ଦେଲେ ସବୁ ସରିଯିବା। ମାମୁ ଗୋ, ବୋଲେ ଫେର୍ ଟିକେ ଡାକ ଦେମି। ଆଁ? ମାମୁ ଗୋ, ଜନନୀ, ଜନନୀ, ଜନନୀ। ମାମୁ ଗୋ, ଏଛେନ୍କା ଦୁହି ଥିରେ ଯିମା। କାଁ ବୋଇଲ? ଦୁହି ଥିରେ ଯିମା। ହଁ, ଆମେ ପଛାଡ଼େ ବି ଯାଏସନ୍, ଆଘାଡ଼େ ବି ଯାଏସନ୍। ତୁହି ମା ଗୋ ବୀଣା ଧାରିଣୀ। ଆଗୋ, ମୋବାଇଲକେ ଦେଖିଲେ ଆମକୁ କାଣା ଦେଖାବ ଆର୍? मोबाइल के देख रहा है। ହେ ନନି, ଫ୍ରି ଫାୟାର ଖେଲୁଛେ, ଫ୍ରି ଫାୟାର। ଜନନୀ ଜନନୀ ଜନନୀ, ତୁହି ମାଗୋ ବୀଣା ଧାରିଣୀ, ମୁହିଁ ଅଭାଗିନୀ ଜାଣି ପାରିଲିନି, ମୁହିଁ ଅଭାଗିନୀ ଜାଣି ପାରିଲିନି। ହେ ଭୁଲ କରିଦେଲି। କ୍ଷମା ଦବ କି? ତତେ ଆର୍ କିଏ ଦେବା? ହେ ଭୁଲ କରିଦେଲି, କ୍ଷମା ଦବ କି? ଦେବେ, ଦେବେ ରେ ମା, ତତେ ନି ଦେଲେ ଆର୍ କାହାକେ ଦେବେ? ସତେ? ମାମୁଁ ଗୋ, ହେ ପିଲା। ଜନନୀ ଜନନୀ ଜନନୀ, ତୁହି ମାଗୋ ବୀଣା ଧାରିଣୀ। ଜନନୀ ଜନନୀ ଜନନୀ, ତୁହି ମାଗୋ ବୀଣା ଧାରିଣୀ। ମୁହିଁ ଅଭାଗିନୀ ଜାଣି ପାରିଲିନି, ମୁହିଁ ଅଭାଗିନୀ ଜାଣି ପାରିଲିନି। ମାମୁଁ ଗୋ, କରୁନ୍ କରୁନ୍ ତ ଭୁଲ କରି ଦେଇଛେଁ। ହଁ ତ। ଆକ୍ସନ। ମାମୁଁ ଗୋ, ହେ ଭୁଲ କରିଦେଲି, କ୍ଷମା ଦବ କି? ଭୁଲ କରିଦେଲି, କ୍ଷମା ଦବ କି? ଜନନୀ ଜନନୀ ଜନନୀ, ତୁହି ମାଗୋ ବୀଣା ଧାରିଣୀ। ଜନନୀ, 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 ତୁହି ମାଗୋ ବିଦ୍ୟା ଦାୟିନୀ। ଦେଖ ତ, ଦେଖ ତ, ଗାଁର ଛୁଆ କେନ୍ତା ହଉଛେ ଯେ। ଏତେ ବେଲୁ ହିଟ୍ ହେଲୁ ନ କାଁ ବୋଲଛେଁ? କାଁ ବୋଇଲୁ? ଏତେ ବେଲୁ ହିଟ୍ ହେଲୁ ନ କାଁ? ମୁଇଁ ହିଟ୍ ହେଲେ ଆର୍ ସମ୍ଭାଲି ନି ପାରୁ। ଆଁ? ମୁଇଁ ହିଟ୍ ହେଲେ ସମ୍ଭାଲି ନି ପାରୁ। କାଁ କରି ହେଲେ ତତେ ସମ୍ଭାଲି ଯାଏ? ଲାଲ ହେଇଯିବା। ସତେ କାଁ? ମାମୁଁ ଗୋ, ଏ ପିଲା, ଏଛିନ୍ ହେଲେ ଶୁନଲେ କାଁ? ଏ ଦେଖ, ଇ ବି ହିଟ୍ ବାଲା ହେଲାନି। ଶୁନଲେ କାଁ? ଆଁ? ନାଇଁ ଶୁନଲେ। ଉଷୁନି କଲେ। କେନ୍ତା ଉଷୁନି କଲେ? ଉଷୁନି କଲେ ଗୋ। କେନ୍ତା ଗୋ? ତମର ନଡ଼ିଆ କୁହିଛେ। ଆଁ? ତମର ନଡ଼ିଆ କୁହିଛେ। ବାଛି କରି ଆନଛେ ଗୋ। କାଁ ବୋଇଲ? ବାଛି କରି ଆନଛେ। ଏ ମା, ଉପରେ କେନେ ବାଛି କରି ଆନଛୁ? ହେ ଭିତରଟା କୁହିଛେ। ସତେ କାଁ? ହଏ। ବୋଲେ ଫିରେଇ ନାଇଁ ଦେମି ତାହେଲେ। ଫିରା ଦେ ହେଲେ, ନେବା କାନେ ବେଡ଼ି? ହଁ, ନେବା, ବାଧ୍ୟ ନେବା। ବାସନା ହଉଛେ ରେ ମା। ମୋର 20 ଟଙ୍କା ବେକାର ଯିବା। କେତେ? ମୋର 20 ଟଙ୍କା। ଆର୍ 20 ଟଙ୍କା ଦେମି, ଘା ବୋଇଲେ ହଁ। ଆଁ? ଘା ବୋଇଲେ ହଁ, ଆର୍ 20 ଟଙ୍କା ଦେମି। ଖା ବୋଇଲେ ହଁ। ଘା ବୋଇଲେ ହଁ, ଆର୍ 20 ଟଙ୍କା ଦେମି ଗୋ। ଘାଏ ବୋଇଲେ ହଁ ବୋଇଲେ। ଶୁନବେ ବୋଲୁଛେଁ। ଗଡ଼ ସର ରହିଛେ, ଦେଖ ତ, ଦେଖ ତ, କାଣା କାଣା ବୋଇଲାନ ଯେ। ଶୁନବେ ବୋଲୁଛେଁ ଗୋ। ଶୁନବେ ବୋଲୁଛ? ହଏ। ସତେ ଶୁନବେ? ନା। ଆଁ? लाइन मार रहा है गाँड़ छुआ। ନମସ୍କାର ମା। ହେନ୍ତା ଜିନିଷ ବୋଲେ ଜୁହାର କରସି ମୁଇଁ। ହଁ, ହଁ। ଆର ସେ ଆରଟା ଟିକେ ବୋଲେ ଟିକେ। ବୋଲେ କେନ୍ତା କରମି ଇଟା? ଆଁ? କେନ୍ତା କରମି? ଟିକେ କଲ୍ କି ଦେଖ। ସତେ କେଁ? ହେ! ମାମୁଁ ଗୋ। ଓ! ଏ ପିନା। ଓ ଟୁକେଲ। ବୋଲେ କଲ୍ କରି ଡାକି ଦେମି। ହଁ ଗୋ। ସତେ? ହଁ। ଦେଖ ତ, ଦେଖ ତ, ଦେଖ ତ, ଦେଖ ତ। କେନ୍ତା ହଉଛେ କି? କିଛି ନାଇଁ ରେ ବେଡ଼ି, ମୋର୍ ଛିଟପଟ ହେନ୍ତା ଟିକେ ହେନ୍ତା କରସି। ମାମୁଁ ଗୋ। ଓ! ହେ ଗଣପତି ଗଣନାଥ ବିଘ୍ନ ନାଶନ। ଆଗୋ ମାମୁଁ, ତମର ବାବା ମାନେ ତ ବିଛିଡ଼ି ଯାଇଛନ୍, ଇନେ ପଟେ, ସେନେ ପଟେ, ସେନେ ପଟେ, ସେନେ ପଟେ, ସେନେ ପଟେ, ସେନେ ପଟେ, ଇନେ ପଟେ, ଇନେ। ଏ ବେଡ଼ି, ହେନ୍ତା ନି ଭାବ। ହଁ। ବାବା ମାନେ ତିନ୍ ଚାର୍ ପ୍ରକାର ଅଛନ୍। ହଁ। ଅଧା ପେଣ୍ଟ ସାର୍ଟ ପିନ୍ଧଲାଟା ଅଛନ୍। ହଏ। ଅଧା ହାଫ ପେଣ୍ଟ ପିନ୍ଧଲାଟା ଅଛନ୍। ହଁ। ଅଧା ଲୁଙ୍ଗି ପିନ୍ଧଲାଟା ଅଛନ୍। ହଁ। ଆର୍ ଅଧା ଜିନ୍ସ ପେଣ୍ଟ ପିନ୍ଧଲାଟା ଅଛନ୍। ସତେ କେଁ? ଏ ମା। ହଁ। ହେ ଦେଖ, ହେଟା ହଉଛେ ବାବା, ଅରିଜିନାଲ ବାବା ମାନେ ହେନ ଅଛନ୍। ହଏ। ମାମୁଁ ଗୋ। ଓ! ବୋଲେ କଲ୍ କରି ଫେର୍ ବାବାକେ ଡାକି ଦେମା। ନାଇଁ କେଁ? ହଏ ରେ ମା। ଆଗୋ ମାମୁଁ। ଓ! ହେ ଗଣପତି ଗଣନାଥ ବିଘ୍ନ ନାଶନ। ହୋ। ହେ ଲମ୍ବୋଦର ବିଦ୍ୟାପତି ହୋ ମାଗେ ଶରଣ। ଛାଡ଼ି ଦେ। ଶୁଣ ମୋର ବିନତି। ହଁ। କରେ ତୁମର ଆଳତି। ହେ। ଶୁଣ ମୋର ବିନତି। କରେ ତୁମର ଆଳତି। ତୁମର ପାହା ତଲେ ପ୍ରଭୁ ମାଗେ ଶରଣ। ହୋ ଗଣେଶ, ତୁମର ପାହା ତଲେ ପ୍ରଭୁ ମାଗେ ଶରଣ। ମାମୁଁ କୁହ। ତୁମର ପାହା ତଲେ ପ୍ରଭୁ ମାଗେ ଶରଣ। ହୋ ଗଣେଶ, ତୁମର ପାହା ତଲେ ପ୍ରଭୁ ମାଗେ ଶରଣ। आए, गाड़ सा देख तो निगाह करता है। ହେ ଗଣପତି ଗଣନାଥ ହୋ ବିଘ୍ନ ନାଶନ। ହୋ, ହୋ, ହେ ଲମ୍ବୋଦର ବିଦ୍ୟାପତି ହୋ ମାଗେ ଶରଣ। ଛିସ୍। ଛିସ୍ ନି ବୋଲବୁ। ହଁ। ହେ, ଛିସ୍ ବୋଲେ ସାମାନ ଗନ୍ଧୁ। ସତେ କାଁ? ଆର୍ ଇସ୍ ବୋଲେ? ଇସ୍ ବୋଲେ? ହଁ। ଇସ୍ ବୋଲେ ନି ଜାନବାର। ଛିସ୍ ବୋଲେ ସାମାନ ଗନ୍ଧୁଥିସି। ହଇ। ଆର୍ ଇସ୍ ବୋଲେ କିସ୍‌ଟେ ଦେବ କାଁ ବୋଲସି। ଗାଁର ଛୁଆକେ ଦେଖୁଛୁ କାଁ? ହଏ ଗୋ। ତୁମର ପାହା ତଲେ ପ୍ରଭୁ ମାଗେ ଶରଣ, ଓ ଗଣେଶ, ତୁମର ପାହା ତଲେ ପ୍ରଭୁ ମାଗେ ଶରଣ। ଜେ ଗଣେଶ, ଜେ ଗଣେଶ, ଜେ ଗଣେଶ ଦେବା ରେ ମନ ତୁଇ ଭଜୁଥା ରେ ମନ ତୁଇ ଭଜୁଥା। ଜେ ଗଣେଶ, ଜେ ଗଣେଶ, ଜେ ଗଣେଶ ଦେବା ରେ ମନ ତୁଇ ଭଜୁଥା ରେ ମନ ତୁଇ ଭଜୁଥା। ମାମୁଁ ଗୋ। ଓ! ହେରା କାଁ? ଶୁନଲେ କେଁ? ମା, ଏ ପାରେ କେ ଶୁନବେ। ଇମାନେ ନାଇଁ ଶୁନନ୍ କାଁ? କାଁ ସେ ହେବା? ଉଷୁ ତ ଉଷୁ, ଖୁସୁ ବି ନି କରବା। ସତେ କାଁ? ହଏ। ମାମୁଁ ଗୋ। ଓ! ସେ ବାବାକେ ଆଉ ସେ ମାକେ। ହଁ। ଏନ୍ତା ଡାକ୍ ଡାକି। ହଁ। ଡାକି ଡାକି। ସକାଲ ବି ଯଦି ପାଇଗଲା। ହଁ। ତାହେଲେ ନାଇଁ ଶୁନନ୍ ନ। କେନ୍ତା? ଆଏ। ଏ ବୁଆ ଗୋ। ଆଜ୍ଞା ରହ। ହଁ। ସତେ କାଁ? ଭଜନ ତ ଗାଇ ସାରସି, ଟିକେ ଅଟକ। ଦେଖମି ତ ଘା କେତେ ସିଟି ବାଜବା ଯେ। ମାମୁଁ ଗୋ, ଏନ୍ତା ଡାକ୍ ଦେଲେ ବି ଶୁନସନ୍, ଆର୍ ନାଇଁ ଦେଲେ ବି ଶୁନସନ୍, ହେନ୍ତା ହେଲେ ମୁଇଁ ଯାଉଛେଁ ନ। ଆଗୋ! ଆଗୋ, ସିନି ନିନି। ୱାରେ। ଏ ଥିନଥିନି। ରେ ହାଡ଼। କଥା ବି ନି ଶୁନୁଛେ। ଏ କୁକୁରା ମାଇ। ନା ରେ ବୁଢ଼ୀ ଛେଲ୍। ୱା। ଏ ବୁଢ଼ୀ ମେଢ଼ି। କଥା ବି ନାଇଁ ବୋଲୁଛେ। ଆଗୋ ଘୁଇ। ନା ରେ କୁକୁରା ପୁଇ। ବୋଦା କାମ ମାନ ଦେଖି ଡାକଲେ ଶୁନବା। ଡାର୍ଲିଂ। ଆଗୋ ମ୍ୟାଡମ। ନାଇଁ ବୋଲୁଛେ ରେ। ନା ରେ ମାହାଜି। ନା ରେ କୁନିଆ। ରେ, ରେ, ର, ର। କାଁ, କାଁ, କାଁ ବୋଲି ଡାକି ଦେଲୁ? ହଁ, ଅଟକିନି। କାଁ, କାଁ, କଣ ଯେ ଦୌଡ଼ି ଆଉଛୁ? କନିଆ ବୋଲସି ଗାଁର ଛୁଆ। କନିଆ କେତେ ବୋଲେ ବଇନି ଗୋ? ହଁ। କନିଆ ବଇନି? ହଁ। ପଚରା। ଏ ଗାଁର ଛୁଆ, ଆଜି ତୋର ବାଲ୍ ସଲକିଛେ ବୋଲେ କନିଆ କାଁ ଯେ ବୋଇଲୁ କହ? ପଚରା, କନିଆ ବଇନି କି ନା? କାଁ ବୋଇଲେ ଗୋ? ଆଁ? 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 ପନିଆ ବଇନି ରେ, ବାଲ୍ ଟିକେ କୁଡ଼ି ହେବା ଲାଗି ପନିଆ ବଇନି। ମୁଇଁ ଅଲଗା ନ ଭାବୁଥିନି ଗୋ ମାମୁଁ। ଫେର୍ ମାଇଝି ବୋଲୁ କା? ଏ, ଏ, ର। ମାହାଜେ ବି କେତେ ବୋଲେ ବଇନି। ହଁ। ତୋର କାନେ ସୁର୍ଷ ତେଲ୍ ଦେ। ନା, ନା, ହଲେ ହେଲା ଔଷଧ ଦେ। ହଁ। କ୍ଲିୟର ଶୁଭବା। ସତେ କାଁ? ହେ ମାଛି ବୁନି ହଉଥିଲେ ଯେ ମେରା ମାଛି, ମାଛି ବଇନି। ଓଏ, ମୁଇଁ ନାଇଁ ଜାନଥାଇ ଗୋ ମାମୁଁ। ଏ ଲେ ପକଡ଼। ଆଏ। ମାମୁଁ ଗୋ। ଓ। ଏ ପିଲା। ହଁ। କାଁ ଯେ ଡାକ୍ ଦେଲ? କାଁ କେ ଡାକ୍ ଦେଲେ? ହଏ। ରାତି ବିତି କାଁ କେ ଡାକ୍ ଦେଲେ ନି ଜାନବା? ଏ ବାଗୋ। କାଁ କାହାକୁ ଡାକିଦେଲ? କବାଟଟା ଥିଲା ଯେ ଡାକିଦେନି। କାଏଁ କବାଟ? ଇଆଡ଼େ ଆସ କହେମି। ଆଇନି। ଆଲୋ। ହଇ। ତମେ କାହିଁ ଆଇଲ, କାହିଁ ନାଇଁ ଯାଉଛ? ଏ ଗାଡ଼ସା, ମନ୍ଦିରକେ ଆଇଥିଲି ଗୋ, କହେବାକେ ପାସରି ଦେନି। କେନକେ ଆଇଥିଲୁ? ମନ୍ଦିରକେ। ମନ୍ଦିରକେ ଆବାଟା ଆଇଲ? ହଁ। ଯେ ଫୁଲ ପ୍ରସାଦ ପାଇଲ କି ନି? ଏତ୍କି ନ। ଆର୍ ସେଟା? କେନ୍ଟା? ପାଦୁକା ଦେଲେ କି ହେଟା ନି? ନାଇଁ ପାଇନି। କେନ୍ତା? ନାଇଁ ପାଇନି। ତୁଇ ଆଗରୁ କେନେ ପାଇ ଦେଇଛୁ କାଁ ସେ? ହଏ। ହେଥିଲାଗି ମହାପ୍ରଭୁ ଖରାପ ଭାବୁଛନ୍। ସତେ। ତୋର ସାମାନ ଖରାପ ଅଛେ। ଯେ କାଏଁ ଯେ ଡାକିଦେଲ ମତେ, ସିଧା ସିଧା କହ। ଯିବାଟା ଯିବ। ହଏ, ହଏ। ଖା ଦେତ ବୋଲେ ଖା। ଏ ଗାଡ଼ସା, କାଣା ଦେମି? କାଣା ଦେମି ଗୋ? ହାଁ? କାଣା ଦେମି? ଖା ଦେତ ବୋଲେ। ହେଥିଲାଗି ତ କହୁଛେଁ, କାଣା ଦେମି? କାଣା ଦେମି ଗୋ? ଆଁ? କାଣା ଦେମି? ତମର ନାଁ ଗାଁ ଟିକେ ଦେବ କାଁ ବୋଲୁଛେଁ? ବୁଆ, ନାଁ ଗାଁରେ ତମେ କାଣା ପାଇଲ? ଏ ମା, ହେନେ, ହେନେ ସବୁ ଅଛେ। ସତେ କେଁ? ହଏ। ମାମୁଁ ଗୋ, ଯଦି ନାଁ ଗାଁ କହିଦେମି, ହଁ, ମତେ ନାଇଁ ଛାଡ଼ବ ତ? ସିଓର। ସତେ? ସତେ କେଁ? ମୁଇଁ ନି ଛାଡ଼ଲେ କାଁ ହେବା? ଆଜ୍ଞା ଘରେ ଆଇଛନ୍। ମାମୁଁ ଗୋ, ଏ ଗାଡ଼ସା, କାଁ ହଉଛେ? ଆଘେ ବସାବେ। ମାମୁଁ ଗୋ।